नमस्कार सांग माने आज महाशिवरात्रि रे आपण समका को मो तरफ अनेक अनेक शुभेच्छा एवं शुभकामना। आपण माने समस्ते बहुत भल थांतु। मु भी बहुत भल अच्छी। ए महाशिवरात्रि समस्त सुखमय हो शांति आनु। समस्ते शिव को माने बार रे मजित रुहंतु आ समस्ते भल थांतु। आज महाशिवरात्रि आमर केमती देखु कुहुड़ा तार माने होची तमर भी साड़े हिथिबो। आउ देखु मो हाथ रे मेहंदी लगी सारची। काली रात रे लगे थी आज पूरा पाची। चलतु मु आउ एक गोटे जिनिस देखेबी। आम बाड़ी रे आज फुटी केवल आज ही फुटी माने आगो को फुटिबो किंतु आगो फुटु नथिला। गोटे छोट धुतरा गछ आम लगे सेन फूल फुटी। आज शिव पाखे से धुतरा फूल को लेकिन रखी पूजा करा आ दिन सारा जी माने आपन को पारिबु सेतिकी देखैबु आम गाँव रे केमिति शिवंकर पूजा होची कौन कौन होची मु सब आपन को देखैबी। आपण वीडियो को फास्ट रु शेष तक निश्चय देखंतु। वीडियो रे फर्स्ट टाइम पई आछंती माने लाइक करंतु शेयर करंतु सब्सक्राइब निहाती करंतु। ताने मो जो वीडियो पठेबी फास्ट आपण को पाखे जाई पहुंचीबो। चलंतु देखिबा धुतरा फूल केमिति फुटिची। देखंतु केते सुंदर भाबरे धुतरा फूल टी फुटिची। धुतरा केते छोट गछते केते धुतरा फूल फुटिची। सकाळ सकाळू गुडली मु ता आई घर आडू टे बुलिया पाई जाउचे। हाय को जमा हाय हाय मां को घर टे बुलिया पाई जिबा। गुडली भी ता ओदा सते एक्सरसाइज करची। हां छुआ से जूता मारी चलची हे से भी एक्सरसाइज सकाळ सकाळ मॉर्निंग वॉक होची। हां गुडली करची। खरा आसी गलानी कूड़ा नाई कमी गलानी। ज्योति अजा घर साइकल पूरा आसची। तार आज जन्मदिन ज्योतिर। ज्योति आज तो जन्मदिन केते मन खुशी मन केते खुशी। हाँ अदा को चाह सेर कर ज्योति भी तार संभाली पालानी से भी कर पकड़। देखते सांग मैंने मु बुली बुली ये ओरख फूल ये पलाश फूल मुझे कहीं आम मंदिर को जावा पूजा करने। अरख फूल निहाती दरकार पलाश फूल धुतरा फूल आउरी बहुत फूल अच्छी जहाँ जहाँ फूल आप देखिले एमती आपणकर सियाड़े अच्छी। तो मो बणमा आज शिव फूलहार प्रस्तुत कर देखु कि फूल कौन किस फूल गोटे कैलाश फूल गोटे फूल गयस फूल ये ठाकुर आज बहुत बहुत भल
ହଁ ପ୍ରଥମ ହେଲା ଦୁତରା ଫୁଲ, ଏ କଳସ ଫୁଲ ଆଉ କିଆ ଫୁଲ। କିଆ ଫୁଲ ଭାଇ ଦେଖନ୍ତୁ ଏଇ ସବୁ ଫୁଲ ଆସିକି ପହଞ୍ଚି ଏଇ ଯାଇଛି। ସବୁ ଫୁଲ ଦୁତରା ଫୁଲ, କଳସ ଫୁଲ, ଏଇ କାକୁଡି ଠାକୁରଙ୍କ ପାଇଁ ଆସିଛି। ଏଇ କାକୁଡି ସିଙ୍ଗିଡା ଆସିଛି। ଓ ଭାଇ ଏବେ ନେଇକି ଆସିଲେ, ତାଙ୍କ ଦୋକାନ ଅଛି ପତ୍ରଝଡାରେ, ହଁ ତାଙ୍କର ଦିଅନ୍ତୁ। ସବୁ ପାଣିର ପଡିଛି ଖିଆଯିବ। ଆଉ ଲୁଗା ପଟା ଆଜିକୁ ସ୍ୱାମୀ ଆଣିନାହାନ୍ତି ହଉ ରାଗିକି। ପୁଅ ଦେଇଛନ୍ତି ନା? ପୁଅ ଗୋଟେ ବଡ ପୁଅ ଗୋଟେ ଆଣି ଦେଇଛି, ମଝା ପୁଅ ଗୋଟେ ବିଜିରେ ରହିଛି। ହଁ ନା ଭାଇ, ଭାଇ ତମେ ଖେଳତେ ଯାଇଥିଲ କି? ସେ ବିପିଏଲ ଖେଳତେ ଯାଇଥିଲେ, ସିଏ ଥରେ ବ୍ୟାଟ ଧରିଲେ ମାନେ ତାକୁ ଛକା କମ ଚୌକା ବେଶୀ ଆସେ। ସେ ଛୁଆ ଝାଡଖଣ୍ଡ ଛୁଆ, ସେ ଛୁଆ ଯଦି ଖେଳିବ ମଇଦାନ ସେଠି ଫଟେଇ ଦେଇକି ଚାଲି ଆସିବ। ସେ ଘର ମିଠା ଦୋକାନ ଟିକେ କମ କରିବ, କିନ୍ତୁ ଖେଳ ବହୁତ ପର୍ଦ୍ଦ ଫାଟି ଦେଇ ଆସିବ। ସେ ଛୁଆ ନା ଭାଇ ତ ଛକା କମ ଚୌକା ବେଶୀ। ଏଇ ମାଳଟା ମୁଁ ଗୁନ୍ଥୁଛି ଶିବଙ୍କ ପାଇଁ। ଗୋଟେ ଖାଲି ପୁରା କିଛି ଫୁଲ ଦେବେନି, ଖାଲି ଏଇ କୈଳାସ ଫୁଲରେ ମୁଁ ଗୁନ୍ଥୁଛୁ। ଆଜି ଶିବ ମତେ ନିଶ୍ଚିତ ସାହାଯ୍ୟ କରିବେ, ମତେ କିଛି ନା କିଛି ଗୋଟେ ମତେ ଆଶୀର୍ବାଦ ଦେବେ। ହଉ ହେଲା, ତମର ମନର ଇଚ୍ଛା, ମନର ଇଚ୍ଛା ପୂରଣ କରିବେ। ମୁଁ ଶିବଙ୍କ ପାଇଁ ବହୁତ କଷ୍ଟ ଦେବ, କାଲି ଏସିଡ୍ ବାନ୍ତି ମୋର ବହୁତ। ଆଜି ମୁଁ ମତେ ବାରଣ କରୁଛନ୍ତି, ବାରଣ କରନି। ମୁଁ ଆଜି କିନ୍ତୁ ତୁଳକୁଳ ମୋ ଶିବଙ୍କ ଉପରେ ଇଚ୍ଛା ଅଛି। ମୁଁ ଆଜି ବାର କରିବି, ଜାଗର ଜାଳିବି, ଉଜାଗର ରହିବି। ଆଜି ମୋର ସମ୍ପୂର୍ଣ୍ଣ ଭାବରେ ସବୁ ଭକ୍ତ ମୁଁ ପୂରଣ କରିବି। ହଉ ଗାଁର ମନ୍ଦିର ତାହେଲେ ସେଇଟା ଶିବ ଆଜି ଜାଳା ହବ ଜାଗର ନା? ଆଜି ଜାଳିବା, ରାତି ସାରା ଜାଗର। ଆଜି ଉଜାଗର। ଆଜି ଉଜାଗର, ଆଜି ଶୋଇବାର ନାହିଁ। ହେଲା, ଆଜି ପୁରା ଇଏ କିଏ তোমার? ଇଏ ହେଲା ମୋର ନାତୁଣୀ, ଇଏ ହେଲା ମୋ ନାତି। ହଉ ହେଲା, ଆଉ ଗୋଟେ ନାତୁଣୀ ମୋ ସିଆଡେ କାକୁଡି ଖାଉଛି। ହଁ ନାଲୋ, ହଁ ଇଏ ତ ପୁରା କାକୁଡି ଗଛ ଖାଇଦବ ନାଇଁ। ଜ୍ୟୋତି ନୂଆ ଡ୍ରେସ ପିନ୍ଧି ସାରିଲୁଣି? ଆଡୁ ଘୁର। ଏଇ ଦେଖନ୍ତୁ ଜ୍ୟୋତିର ନୂଆ ଡ୍ରେସ ତା ଜନ୍ମଦିନରେ। ଆଉ ଇଏ ଜ୍ୟୋତିର ସାଙ୍ଗ, ଆଙ୍କର ଦି ଭଉଣୀ। ଇଏ ହେଲା ଜ୍ୟୋତିର ସାଙ୍ଗ, ଆଉ ଇଏ ତା ବଡ ଭଉଣୀ। ଜ୍ୟୋତି ତୋ ସାଙ୍ଗ କାଇଁ କିଏ? ହଁ ଏମାନେ ସବୁ ବାହାରି ସାରିଲେଣି, ମନ୍ଦିରକୁ ଯିବେ। ଆଉ ଯଦି ତ ଜନ୍ମଦିନରେ ତୁ ପାଣି ପିଇ ଦଉଛୁ ନା? ମନ୍ଦିର ଯାଇଥିଲୁ? ଯାଇଥିଲ ନାଲୋ? ଏ ସବୁ ତୁମ ନୂଆ ଡ୍ରେସ ପିଅନ୍ତି। ହଉ ଆମେ ଫୁଙ୍କା ମନ୍ଦିରକି ଯିବା, ସମସ୍ତେ ବାହାରି ସାରିଛେ। ଆଉ ଚାଲନ୍ତୁ ଯିବା ଆମ ଗାଁ ମନ୍ଦିରକୁ, କେମିତି ସେଇଠି ପୂଜା ହଉଛି। ଜ୍ୟୋତି ନାହିଁ ତା ଜନ୍ମଦିନର, ବାହାରି ସାରିଲାନି। ତା ନାଗି ନୂଆ ଡ୍ରେସଟି ଆସିଛି। ଆଉ ଆମ ଜ୍ୟୋତି ସବୁ ସଜେଇ ଦେଇଛି। ନୂଆ ଶାଢୀ ଆସନ୍ତୁ ଯିବେ ଆମ ଗାଁ ମନ୍ଦିରକୁ ବୁଲିବା ପାଇଁ। ଲୋକମାନେ କେମିତି ପୂଜା ସାରିକି ଆସୁଛନ୍ତି ଦେଖନ୍ତୁ। ହାय ଦେଖନ୍ତୁ, ଦେଖ ଛୁଆ मत वीडियो बन
ଏଟା ଗୁଟୁଲିର ସାଙ୍ଗ ଆମ ତ ସାଙ୍ଗ କାଇଁ ଏଇଟା ଗୁଟୁଲିର ସାଙ୍ଗ ଏ ଦି ଜଣ ସାଙ୍ଗ ଏ ଦି ସାଙ୍ଗ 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 ହେଇ ତୋ ସାଙ୍ଗ ନା ଭାଇ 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 हाय चले पारा पूरी तरह नहीं सके जानता हां नहीं नहीं हाय सांगो बाबा ए मां जी नहीं रे आउले मां ओटी भाई ना से ओटी भाई ना एना तो ओ हेलो सांग माने एबे हमें दीप जलिया पई जाउचे रेडी सब चलन जीवा जागर जलिया पई आपण माने भी देखिबे केते भिड़ हिथिबो केते जागर लोक जाळुथिबे भाउज भी जाउछन्ति मो सहित चलन जीवा जागर जलिया पई माई रहता